ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງດັງເຊັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 6 ເດືອນທັນວາ 2025 ນີ້ຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍຕຽມຕັ້ງຂ່າວງາວກ່ຽວກັບເລື່ອງ ຊຶກມານເອົາເຮືອບິນປ່ອຍໝາກໃສ່ຊຶກປະລອງ TNLA ເວງຈອກເມນີ້ຄະ. ຕຽມຕັ້ງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະເນາະ. ເມື່ອໃນວັນທີ 5 ເດືອນທັນວາ 2025 ນີ້ ຂອງຊຶກມານເອົາເຮືອບິນເຂົ້າປ່ອຍໝາກລົງໃສ່ຊຶກປະລອງ TNLA ໃນເວງຈອກເມ ເຈີງໃຕ້ປະທອງ ອັນຊຶກປະລອງ TNLA ເຂົາກຸມກຳໄວ້ນັ້ນແທງປອກກຳສອງ ກຸມເມືອງໃນພື້ນທີ່ລາດແນດັ່ງໃນ. ໃນວັນທີ 5 ເດືອນທັນວາ 2025 ເຂົ້າຍາມກາງລາຍ 11 ໂມງ 15 ມິນິດ ຕໍ່ເຖິງ 11 ໂມງ 21 ມິນິດນັ້ນ ເຮືອບິນຕຶກຂອງຊຶກມານເອົາໝາກປ່ອຍໝາກໃສ່ TNLA ເຂົາທີ່ໃນເວງຈອກເມແທງໄດ້ຮູ້ຈ້ອມດັ່ງໃນ. ກ່ຽວກັບເລື່ອງ ຄົນຈອກເມກ້ອນໜຶ່ງລາດແນວ່າ ເຮືອບິນນັ້ນມາບິນລຽບປັ່ນຢູ່ຕັ້ງເຫິງເສ ຈັ່ງກ່ອຍປ່ອຍໝາກລົງໃສ່ ປ່ອຍລົງໃສ່ຢູ່ສອງກຳຄະ ມີໝອກສອງລູກໃນຄະ. ລອງອັນຕຸ້ມເຕີໄດ້ກໍອຳໄປໄດ້ຮັບຮູ້ຈ້ອມລາຍຫົວຍ່ອຍມັນດີຄະ. ອອງທີ່ອັນຂອງຊຶກມານເຂົາປ່ອຍໝາກໃສ່ນັ້ນໄດ້ກໍໄດ້ຮູ້ວ່າເປັນທີ່ຕັບກອງຫຼວງເກົ່າ 501 502 ອັນມີທີ່ຕັ້ງເຂົ້າໃນເວງຈອກເມນັ້ນຄະ. ທີ່ໂຮງຢາເວງຈອກເມໄດ້ກໍໃສ່ຄະ ລາດແນດັ່ງໃນ. ໃນວັນທີ 25 ເດືອນທັນວາ 2025 ປົນມານັ້ນກໍຂອງຊຶກມານຢາມເອົາເຮືອບິນເຂົ້າປ່ອຍໝາກໃສ່ໂຮງຢາຄົນເມືອງໃນເວງຈອກເມ ແລະ ເຮັດໃຫ້ນາງຍິງ ເຮັດໃຫ້ໝໍຢາ CDM ກ້ອນໜຶ່ງ ຄົນເປັນກ້ອນໜຶ່ງໄດ້ຕາຍກວ່າເສຍແລ້ວ ມີຄົນເມືອງບາດເຈັບຊ້ອມ 20 ເກາະນີ້ຄະ. ເມື່ອໃນວັນທີ 4 ເດືອນທັນວາ 2025 ນີ້ກໍເຂົ້າຍາມຫົວຄ່ຳ 5 ໂມງ 20 ມິນິດນັ້ນ ຊຶກມານເອົາເຮືອບິນປ່ອຍໝາກໃສ່ທີ່ໃນປອກ 7 ເວງໜອງຂຽວໜຶ່ງລູກ ແລ້ວກໍຍາມຫົວຄ່ຳ 5 ໂມງ 30 ມິນິດນັ້ນ ເຮືອບິນປ່ອຍໝາກໃສ່ແທງທີ່ບ້ານສາມເສືອໜຶ່ງລູກນີ້ຄະ. ຍ້ອນແຂຂັບຂຶງປັນເສຍແລະປາງຮົບທົບອຸບໂອໃນແກ່ຂອງຊຶກມານ ທີ່ເວງຄຸນໝິງເມືອງແຂນັ້ນ ອຳເປັນການຄືບໜ້າສັງເສຍແລະໄດ້ກຶດກວ່າ ວາຍນັ້ນຕັບຊຶກມານເຂົາແລ້ວເຮືອບິນລໍຕຶກເວງອັນ TNLA ເຂົາກຸມກຳໄວ້ ຊຶ່ງນັ້ນອຳທັບໄວ້ນີ້ຄະ. ເອົາຄະ ນີ້ກໍເປັນຕັ້ງຝ່າຍຊຶກມານປ່ອຍໝາກໃສ່ TNLA ເຂົາແທງນີ້ຄະເນາະ. ເມື່ອພ້ອງຊຶກມານໄປປ່ອຍ ກ່ອນຊຶກມານເຕປ່ອຍໝາກໃສ່ເວງຈອກເມນັ້ນ TNLA ລາດວ່າ ປິກຊ້ຳວ່າຖືກແຂຫຼອກເງິນ ແລະ ໝີບອີກໍຕື່ນຕຽມຍອມຖອຍບັນຫາເຈເວງອັນເຂົາຊິມໄດ້ນີ້ຄະ. ຕັບຊຶກປະລອງ TNLA ໃນໄດ້ຖືກຕັ້ງຫຼວງປອງເຈີງເມືອງແຂຫຼອກເງິນ ແລະ ເຕັກເຕງໄວ້ຢູ່ໃນເຈົ້າຫັນ ຕາປານລະຜູ້ນຳໃນກຸລອງລອງສອງ ຕັບຊຶກປະລອງ PSLF TNLA ລາດກວ່າທີ່ປາງສັບແສງຂ່າວໄວ້ດັ່ງໃນ. ເຈົ້າຊຶກຕາປານລະລາດວ່າ ສັ່ງຖາມວ່າມີລອງຫຼອກເງິນຢູ່ຫ້າ ອັນວ່ານັ້ນເຮົາຄາເຕໄດ້ລາດວ່າມີເຂົາ ເຂົາວົນວ່າກູກໍເຕຕ້ອງໄລ່ຫຼີກອັນຫຼວງປອງຈຶ່ງຊ່ວຍຫຼີສົ່ງມາສູ່ເຮົາຄາ ເມື່ອປົນມາອຳໄປເຫິງສັງນັ້ນຢູ່ ເຍົາກໍ ຕັ້ງອຳກ້າການາຍກ້ວຍຄະ ປ້າລອງໝີບອີ ລວຍຄວາມລາດ ແລະ ຕ່າງລອງເຂົາ ເລີຊິນັ້ນມີລອງຫຼອກເງິນອັນວ່ານັ້ນ ຈຶ່ງມີປ້າຕາເສຍເຍົາຄະວ່າໃນ. ຫຼີກອັນສົ່ງຈູ້ຕັບຊຶກປົດປ່ອຍເຊື້ອຊາດປະລອງ PSLF TNLA ເມື່ອໃນວັນທີ 29 ເດືອນທັນວາ 2024 ອັນມີຊື່ວ່າ ປືນເຜົາ ຜຶກຜ່ອນຊຶກໃນເສຍແລະ ຄອມມະຕີໂຮມລົມເຊື້ອຊາດເວງສວຍຫຼີ ສົ່ງມາໃນເສຍແລະ ຈ້ອມໜັງຂໍ້ມູນໃນຫຼີກນັ້ນ ມີຂໍ້ຄວາມອັນແນວ່າ ເຕໃຈຕື້ລອງໂກເຮ ແລະ ລອງປັກເປິງນັ້ນຕື້ນຳມາແທງໃນຄະ. ເຈົ້າຊຶກຕາປານລະລາດວ່າ ລາຍຕັ້ງແຂໃນຈ້ອມແດນດິນແຂເມືອງມານ ຢ່າໃຫ້ເກີດເປັນປາງຕຶກ ແລະ ອຳຄາໃຫ້ກໍ່ປາງຕຶກສັງ ເຍົາກໍເໝືອນໜັງເຈີສາຍຕໍ່ແກັດມັນກໍອຳຄາໃຫ້ເປັນປາງຕຶກ ກ້ວຍອຳກາໃນກ້ວຍ ຕາພອນດີອັນມີການມາກມີ ມີໂຮງການມັນເຈັມຈະໃນກໍ ຢ່າໄປໃຫ້ໄດ້ເປັນປາງຕຶກ ໂດຍໂຕທົບຄະລັງ 10 ປີປາຍມາໃນເກົ່າຄະ ລາດມາຢູ່ດາເສ ເມື່ອໜັງຈ້ອມຕັ້ງເມັດເສັດໃນກໍໄດ້ສົ່ງປັນເຂົາ ຕື່ນລາດວ່າຢ່າໄປໃຫ້ໄດ້ເປັນປາງຕຶກວ່າໃນຄະ. ໃນວັນທີ 3 ເດືອນທັນວາ 2025 ປົນມາໃນຊຶກປະລອງ TNLA ຈະເຮັດປາງສັບແຈງຂ່າວໃນອອນລາຍເສຍແລະ ມີເຈົ້າຊຶກຕາປານລະ ແກມຜູ້ນຳໃນສອງ TNLA ແລະ ຜູ້ຂານປາກລວຍເຢອູ ມາສັບແຈງແນ ມີຈຸ້ມສື່ຂ່າວຫຼາຍໆຈຸ້ມເຂົ້າຖ່ອມຍິນຈ້ອມເສຍເຍົາ ລາດກວ່າປ້າວ່າ TNLA ເຕສືບຮົບມືກັນຕັ້ງຈຸ້ມອ້ວຍຫຼີ ໂຮມປະຕັ້ງຈຸ້ມຫຼວງປອງຈຶ່ງ ພ້ອມໂຮມເຊື້ອຊາດ NUG ເສ ເຕຕຶກພຽວ ກົນຫາກເຈົ້າອານາຊຶກມານກວ່າແທງໃນເສ ຍັງລາດປ້າແທງວ່າ ເຈວຽງອັນຊິມເອົາໄດ້ໃນກຳມືຊຶກມານເຈົ້ານັ້ນກໍຕຽມອ່ານປັນຄືນຊຶກມານເຂົາລະລາວ່າໃນໄວ້ຢູ່ໃນຄະ. ເຈົ້າຊຶກຕາປານລະສືບລາດແທງວ່າ ເຮົາຕື່ນຢິບມັນຕຶກກຳໄວ້ວ່າ ເຕພຽວມວຍກົນປັງ ຖວຍຫາກຖອນໂຫເຈົ້າອານາຊຶກມານໃຫ້ພໍໝົດສຽງ ສັງເຈີວ່າເຮົາຄາອຳພຽວມວຍໃຫ້ໝົດຍາມດຽວ ພໍໃນຈຶ່ງຕໍ່ເຖິງຈຸລູກບ້ານຫຼານເຮົາກໍ ເຕຕຶກກັນເຮ ເຕອຸບກັນເຮ ເຕກຶດຊຶກໂຊຄາວເຮ ຂຶ້ນຕຶກຢື້ກັນຂຶ້ນເຮ ໃນປັນຕົງກວ່າມາເຮັດເຊິ່ງໃນກ້ວຍ ມັນເຕອຳຫຼາກຫຼາຍສັງມາໃນຄະ. ອັນເມືອງແຂມອີບອີ ໃຫ້ທັບຊຶກ TNLA ເຮົາຂ້າ ເອົາວຽງອັນເຮົາຂ້າຊິມໄລ່ໄວ້ເຊິ່ງນັ້ນ ອາບບັນຄືນຊຶກມານນັ້ນ ວ່າໃນເສຕາ. ກ້ວຍກະວ່າຢູ່ທີ່ທັບຊຶກ TNLA ເຮົາຂ້າແທ້ກໍ ຕື່ນວ່າໄດ້ອຳປັນຄືນລາໆຂ້າ ໄດ້ໃຫ້ອຳເປັນເໝືອນໜັງເຊິ່ງວຽງລາເຊວນັ້ນ ເຮົາຂ້າໃຄ່ຕຶກຊວນເຖິງ ຄົນເມືອງກູ່ກໍໃຫ້ເຂົ້າປາຊ່ອຍແຖມ ທີ່ໃນຂະການແກດແຂເຫດການໃນເສກຳໃນ ຕາປານລະລັດໃນໜັງໃນ. ຍ້ອນແຂຂັບຂຶງປັນເສແລ ແຕວພ້ອງແຜນການຫຍັນຊຶກ 1027 ປອກຳ 1 ໃນປີ 2023 ມານັ້ນ ແລະ ດັ່ງແຜນການຫຍັນຊຶກປອກຳ 2 ໃນປີ 2024 ໃນມາ ຊຶກປະລອງ TNLA ອ່ອນຫົວຈຸ້ມ PDF ມານຫຼາຍໆຈຸ້ມ ແລະ ຈຸ້ມຊຶກທະນູ DPLA ແລະ ດັ່ງທັບຊຶກປົດປ່ອຍເຊື້ອຊາດມອນ MNLA ແລະ ດັ່ງໂຮມດັ່ງທັບແກດແຂເມືອງຢາງແຫຼງ KNDF ເຂົ້າເຊິ່ງໃນເສແລ ໂລດຕຶກຊິມເອົາທັບຊຶກມານໃນຈຶ່ງໃຕ້ປົດຫ້ອງ 17 ວຽງປາຍໆ ເສແລ ກຸມກຳພ້ອງງຳໄວ້ ຕໍ່ເຖິງຍາມດຽວ ອຳໄປໄດ້ຖອນອອກໃນເສວຽງ ເຈີນຊິມໄດ້ໄວ້ນັ້ນ ປັນຄືນຊຶກມານເສວຽງໃນຂ້າ. ເອົາຂ້າ ໃນກໍເປັນຕາງຝ່າຍຊຶກລອຍເຂົາໃນຂ້າ ປືນຜາວ່າ ປີຊ້ຳວ່າຖືກເມືອງເຂມິບອີ ມິບງຽນ ເຊິ່ງຄືກໍຕຽມຖອຍອອກປັນໃນເສວຽງອັນເຂົາຊິມໄລ່ເຊິ່ງນັ້ນໃນຂ້າ. ສືບສຽນແນວຂ່າວຂຶ້ນມາ ຖ່ອມດ້ວຍຂ່າວງາວກ່ຽວກັບເລື່ອງຈຸ້ມເຂແກ້ແຜ່ນ ຕຶກໂຕ້ງໜຶ່ງຢູ່ເຊົາໃນເຈວຽງລາຍຄາຢູ່ໃນຂ້າ. ຈຸ້ມເຂແກ້ແຜ່ນອັນເຮັດການແລ່ນກິນເງິນເปิ้ນໃນອອນລາຍ ທີ່ເຈວຽງລາຍຄາ ເມືອງໃຕ້ປະຈັນນັ້ນ ຕຶກໂຕ້ງໜຶ່ງເຮັດການເຂົາຢູ່ໃນຂ້າ. ໃນວັນທີ 30 ເດືອນທັນວາ 2025 ນັ້ນ ໄດ້ຮູ້ວ່າຄົນບ້ານເຂົາໄດ້ກວ່າພຽວແປດອ່ອງທີ່ຢູ່ເກົ່າເຂແກ້ແຜ່ນທີໜຶ່ງ ໃນເຈວຽງລາຍຄາເສ ເຂດເຊິ່ງນັ້ນໄດ້ກໍໄດ້ຄ້າຍໄປກວ່າແທ່ງທີ່ໝາຍຍະວ່າໃນຂ້າ. ຄົນເມືອງໃນພື້ນທີ່ກ້ອນໜຶ່ງລັດແນຈຸ້ມເງົາຫາງສຽງໃຕ້ເຂົາກວ່າວ່າ ໃນວັນທີ 30 ເດືອນທັນວາ 2025 ນັ້ນ ເຂົາປາຍກວ່າເຂົາອ່ອງທີ່ມາໄດ້ກໍທີ່ມີຢູ່ສອງທີ່ຂ້າ. ທີໜຶ່ງໃນເຂົາຕຶກປາຍມາໝາກກ້ວຍ ປາຍກວ່າເມື່ອໃນວັນທີ 30 ເດືອນທັນວາ 2025 ເປັນທີ່ຜາຍຊານ ບ້ານຜາຫວ່ອງ ຜາຍຕົກໜອງກຶນ ຜາຍອອກລອຍຫ້າງກາງ ແລະ ບ້ານຈະລາຍຂຸມ ໃນເຈວຽງລາຍຄາ ເມືອງໃຕ້ປະຈັນຂ້າ. ແທ່ງທີໜຶ່ງຊ້ຳເຂົາປາຍຫຶງຍາວຂ້າ. ເຈີເຂົານັ້ນຊ້ຳລູກຕັ້ງບ້ານປາງເສ ຄ້າຍມາຢູ່ທີ່ບ້ານເມືອງໜອງກຶນ ເອິງບ້ານທີ່ ມັນໄດ້ເປັນທີ່ຮິມກ້ຽງບ້ານເຄິ່ງ ເມືອງກູປອກ ຮິມຈຳນ້ຳຮູແຂ ຜາຍຈານບ້ານຜາຫວ່ອງ. ວາຍນັ້ນເຂົາຂຶ້ນຄ້າຍມາຢູ່ແທ່ງທີ່ຜາຍຈານຈະລາຍລອຍ ຜາຍອອກບ້ານຜາຫວ່ອງເຂົາ. ທີ່ນັ້ນໄດ້ກໍເຂົາຢູ່ໄດ້ 5 ວັນກ້ວຍຂ້າ ຂຶ້ນຄ້າຍກວ່າແທ່ງທີໜຶ່ງຍາວ ກໍວ່າເຂົາໄດ້ຍິນຂ່າວຊຶກມານເຕະເຂົາກວດທັດຍາວໃນແລະ ເຂົາແນດຄ້າຍທີ່ຢູ່ເຂົາ. ອ່ອງທີ່ເຂົາຢູ່ໃນເຕມໃຈເປິງຕາຍຂ້າ ເຂົາເຕະຢູ່ມອກ 1 ເດືອນ 2 ເດືອນ ຊິໄດ້ຄ້າຍຕິກໆຍາວຂ້າວ່າໃນ. ຄົນເມືອງໃນພື້ນທີ່ແທ່ງກ້ອນໜຶ່ງກໍລັດວ່າ ທີ່ເຂົາເຮັດການໃນ ເຕະຕັ້ງໄວ້ຈາກພາຍຫຼົງກ່ອນເຂົາ. ພາຍເອົາໂຫມລົມເຂົາໄດ້ກໍໄດ້ມີຢູ່ສາມຊັ້ນສາມທາບຂ້າ. ຊັ້ນໃນສຸດອັນປາຍຮິມເຂົາຢູ່ກ້ຳຊື່ນັ້ນແທ້ກໍເປັນຊຶກວ່າກ້ຳດຽວຍາວຂ້າ. ແທ່ງຊັ້ນໝາຍສອງຊ້ຳເຕະເປັນຊຶກປີດູຈິດບ້ານປາງ 758 ຂ້າ. ອັນເອົາໂຫມລົມຊັ້ນນອກສຸດຊ້ຳເຕະເປັນຊຶກໂຄຂຽວ SSPP ເຂົາວ່າໃນຂ້າ. ຄົນອັນໄດ້ຖືກເຕັກເຕັງຮ້ອງມາເຮັດເປັນຄົນຫຍອກຫຼຽນເງິນອອນລາຍນັ້ນ ກຳບານຳເປັນຊາວແຂ ຫວຽດນາມ ລາວ ແລະ ເຕມີຕ່າງຊາວເຄືແທ່ງເຂົາ. ເຈີເຂົານັ້ນໄດ້ເງິນນອກເມືອງເຂົາ ຄົນໜຶ່ງກໍໃນ 1 ວັນເຕໄດ້ຢູ່ 100 ແສນຂ້າ. ສັງວ່າອຳລຽນໄດ້ໃນຍາປໍທຸບສຽງຮ້ອງສຽງໄຫ້ປໍປັນໄວ້ວ່າໃນຂ້າ. ພໍເຂົາປາຍກວ່າໃນຈອມເຈີອ່ອງທີ່ເຂົາຢູ່ນັ້ນເຕໝາກເມີ ຊ້ຳປໍເປັນຍຸກຍາກລົງກວ່າກຸຕີຂ້າ ເຮັດໃຫ້ສິ່ງແວດລ້ອມໂຫຍຫ່າງ ແລະ ລູກກວາຍໜາວ່າໃນຂ້າ. ໄດ້ຮູ້ວ່າສັງວ່າຈຸ້ມເຂແກ້ແຜ່ນມາເທົ່າສັງໄວ້ທີ່ໃດກໍເຂົາເຕຈ້າງຄົນບ້ານຮິມຮອມນັ້ນກວ່າປະຢາມປັນແທ່ງເສແລະ ຕອນຕາລອງກິນຢາມເຂົາໃນກໍເຕຫາຊື້ເນື້ອໝູ ເນື້ອໄກ່ ເນື້ອແລງ ຈອມບ້ານເຂົາໄດ້ປັນຂັນສູງ. ພໍເຂົາມາຊື້ໂຄກຸນໃນວຽງກໍເຂົາອຳເຊັດປັນຂັນໃຫຍ່ເສແລະ ຊື້ເມືອຕັ້ງນຳ. ຄົນຂາຍກໍໝາງເກືອໄລ່ຂາຍ ກາຂາຍນຳແລະ ໃສ່ໃຈຂາຍປັນເຂົາ ກໍວ່າໄລ່ຂັນກາຂ້າ. ເພາະວ່າເປັນຄົນເມືອງກວ່າຊື້ໃນ ໄລ່ຊື້ຂັນກາເໝືອນເຂົາ ແລະ ໄລ່ວ່າຕຸ້ມເຕີປາຄົນເມືອງໃນພື້ນທີ່ເຂົາເຕະໆໃນຂ້າ. ເອົາຂ້າ ໃນແຄບຫາງໃນກໍເປັນຜາງຫາງອັນຈຸ້ມເຂແກ້ແຜ່ນເຂົາປາຍກວ່າຍາວໃນຂ້າເນາະ. ຫຼືວ່າຍຸກຍັກອັນໂຫຍອັນຮັ່ງໃນຂ້າເນາະ ວ່າໄດ້ເປັນຂອງກິນຂອງຢ້ຽມ ແປດໂຫຍເຕະໆໃນຂ້າ. ເອົາຂ້າ ຄຳເດີນສຸດໃນກໍຍິນຊົມນັບຢາມມາກຸມບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງສຽງຢູ່ຂ້າ. ຍິນຊົມນັບຢາມນຳເສ ຂ້າຊາຍກໍລຽມາສົ່ງຂ້າ.